ສຸກແລ້ວ ໜ້າຕາມັນກໍຈະເປັນປະມານນີ້ລະ ນີ້ເຫັນບໍ່? ຖ້າຄົນບໍ່ຢາກອັນນັ້ນກໍກິນຈຽວແບບນີ້ກໍໄດ້ ກໍເອົາອັນຈຽວກະທຽມ ເອົານ້ຳມັນກະທຽມມາໂລຍໆ ຈັກໜ່ອຍ. ບາງຄົນກໍເອົາງາ ນ້ຳມັນງາເນາະ ມັນແພງ ເຮົາກໍບໍ່ ກໍແລ້ວແຕ່ຜູ້ມັກ. ໜ້າຕາມັນກໍຈະເປັນປະມານນີ້. ນີ້ຈຽວ ກະຈຽວກະທຽມ ເອົານ້ຳມັນກະທຽມນີ້ມາແຕະໆ ບໍ່ຕ້ອງໃສ່ຫຼາຍກໍໄດ້ ກໍແລ້ວແຕ່ຜູ້ມັກ. ມັນຈະຫອມກະທຽມຈຽວ ກໍເອີ້ນວ່າຈຽວ. ນ້ຳຈິ້ມມັນກໍເຮັດບໍ່ຍາກດອກ ເຮົາກໍເຮັດ ເອົາຊີອິ້ວດຳມາໃສ່ນ້ຳສົ້ມ ເອົານ້ຳຕານໃສ່ ມັນຊິອອກຫວານປ່ຽວ ຫວານປະແຫຼມປະແຫຼມ. ນີ້ໜ້າຕາຈຽວມັນຊິເປັນແບບນີ້. ອັນນີ້ຊິເອົາໄປເຮັດແກງຈືດໃຫ້ລູກ ເອົາເຮັດແກງຈືດໃຫ້ລູກນີ້ ເປັນປະມານນີ້.